ማርያም ቅድስት ድንግል ለመድኃኒተ ዚአነ ወቡሩክ መንፈስ ቅዱስ ጰራቅሊጦስ መጽንዒ ወመንስሔ ኵልነ። ቡሩክ እግዚአብሔር አብ አኃዜ ኵሉ ዓለም አምላክነ፣ ወቡሩክ ወልድ ዋሕድ ዘተወልደ እማርያም ቅድስት ድንግል ለመድኃኒተ ዚአነ፣ ወቡሩክ መንፈስ ቅዱስ ጰራቅሊጦስ መጽንዒ ወመንስሔ ኵልነ። ስብሐት ወክብር ለሥሉስ ቅዱስ አብ ወወልድ ወመንፈስ ቅዱስ ሥሉስ ዕሩይ ኵሎ ጊዜ ይእዜኒ ወዘልፈኒ ወለዓለመ ዓለም። አሐዱ አብ።